ໄອເດຍທີວີ ມື້ນີ້ກະພໍ້ກັບໂຄດອາລິດອີກແລ້ວເນາະ. ມື້ນີ້ໂຄດອາລິດກະມີສິ່ງດີໆມາແບ່ງປັນ ມາແຊປະສົບການໃຫ້ຜູ້ປ່ວຍ ແລ້ວກະຄົນທີ່ຮັກສຸຂະພາບເຈົ້າຂອງໄດ້ຟັງກັນ 30 ນາທີຕອນນີ້. ບໍ່ຕ້ອງລຸກໄປໃສເນາະ ມາຟັງສາລະດີໆກັບໂຄດອາລິດກັນເນາະ. ເພາະວ່າມື້ນີ້ໂຄດຈະມາເວົ້າເລື່ອງມະເຮັງເຕົ້ານົມລາມໄປປອດ ເຮົາຈະມີວິທີດູແລເຈົ້າຂອງແບບໃດ? ກະມາລອງຟັງເບິ່ງເນາະວ່າຫຼາຍຄົນປ່ວຍເປັນມະເຮັງເຕົ້ານົມ ບັດທີນີ້ມັນບໍ່ໄດ້ຢູ່ແຄ່ເຕົ້ານົມ ມັນອາດຈະລາມໄປປອດ ລາມໄປສ່ວນຕ່າງໆຂອງຮ່າງກາຍ. ເພາະສະນັ້ນ ໂຄດອາລິດຢາກຈະໃຫ້ມາເປີດໃຈຟັງອີກປະສົບການໜຶ່ງທີ່ໂຄດກະຜ່ານມາເຊັ່ນກັນ ເພາະວ່າຫຼາຍຄົນທີ່ຕິດຕາມໂຄດອາລິດກະອາດຈະຮູ້ວ່າໂຄດອາລິດເຄີຍຜ່ານການປ່ວຍເປັນມະເຮັງເຕົ້ານົມ HER2 positive ທີ່ຊະນິດທີ່ແບບວ່າພັນດຸນະ ກັອບປີ້ວາງ ກັອບປີ້ວາງໄດ້ໄວມາກໆນະ ໂຄດກັບມາເປັນໂລກຊ້ຳໄດ້ປະມານສີ່ເທື່ອເນາະ. ແລ້ວກະຄັ້ງສຸດທ້າຍນັ້ນກໍຄືລາມໄປປອດຄືກັນ. ເພາະສະນັ້ນໂຄດກະປະສົບການໂດຍຕົງເລີຍລະ ໄອ້ເລື່ອງຄືມະເຮັງເຕົ້ານົມຊະນິດ HER2 positive ລາມໄປປອດ. ແຕ່ວ່າກ່ອນອື່ນໂຄດຕ້ອງບອກເລີຍນະ ຫຼາຍຄົນຈະຄິດວ່າ ໂອ້ຍ ฉัນເປັນມະເຮັງເຕົ້ານົມ ແລ້ວມັນລາມໄປປອດ ແລ້ວຈະໄປໂຟກັສແຄ່ປອດ ມັນບໍ່ແມ່ນ. ອັນດັບໜຶ່ງ ເຮົາຕ້ອງຮູ້ວ່າຕົ້ນກຳເນີດຂອງມະເຮັງເຕົ້ານົມຂອງເຮົານະ ມັນມາຈາກໃສ ເປັນຊະນິດໃດ ເປັນແບບໃດ. ເໝືອນຂອງໂຄດເນີ້ຍເປັນ HER2 positive ແລ້ວໝໍເຂົາກໍຈະຕວດເບິ່ງ ໄປໄບອອບຊີເບິ່ງວ່າ ຖ້າເກີດວ່າມັນລາມໄປທີ່ປອດເນີ້ຍ ມັນເປັນຊະນິດດຽວກັບມະເຮັງເຕົ້ານົມຂອງເຮົາບໍ່ ຫຼືວ່າມັນເກີດຂຶ້ນມາໃໝ່. ອັນນີ້ຄືຈຳເປັນມາກໆ ເພາະວ່າຖ້າເກີດວ່າເຮົາຮູ້ຊະນິດວ່າມັນໄປປອດເນີ້ຍ ມັນເປັນຊະນິດດຽວທີ່ມັນເປັນຕົ້ນກຳເນີດຂອງມະເຮັງຂອງເຮົາ ເຮົາຈະໄດ້ມີຢາ ຫຼືໝໍເຂົາຈະໄດ້ວິນິດໄສ ແລ້ວກະມີຢາທີ່ຖືກຕ້ອງກ່ອນ. ເພາະວ່າໂຄດອາລິດນະ ຫຼາຍຄົນຈະຖຽງກັນເຍອະມາກໆເລີຍວ່າ ອຸ້ຍ ມະເຮັງຂອງฉัນແບບນັ້ນແບບນີ້ ແລ້ວກະຈະຈຳກັດວ່າ ฉัນໃຫ້ຄີໂມແບບນີ້ ฉัນກິນສະໝຸນໄພແບບນີ້ ມັນເອົາມາຕີກັນ. ໂຄດບໍ່ຢາກໃຫ້ມີຄວາມຄິດແບບ ຢາກໃຫ້ລ້າງສະໝອງຕົງຈຸດນີ້ເລີຍວ່າ ລ້າງໄປເລີຍ ລ້າງຄວາມຄິດຈາກປະສົບການຂອງໂຄດອາລິດໂດຍຕົງ ຄືຕ້ອງ the best ທີ່ສຸດໃນການບຳບັດມະເຮັງ ກໍຄືການບຳບັດມະເຮັງແບບຜະສົມຜະສານ ທີ່ອາເມລິກາເຂົາໃຊ້ກັນຕອນນີ້ ກໍຄືເປີດກວ້າງມາກ ກໍຄືບໍ່ແມ່ນວ່າສະເພາະວ່າໃຫ້ຄີໂມຢ່າງດຽວແລ້ວ ບໍ່ແມ່ນ. ເພາະວ່າທີ່ໂຄດເຄີຍເຈີແບບຢາແບບ target therapy ຈັ່ງຊີ້ນະ ເຂົາກໍຈະມີແບບວ່າວິຕາມິນມາແບບວ່າເຂົ້າທາງແບບວ່າ ເຂົ້າທາງສາຍນ້ຳເກືອ ສາຍເລືອດ ເຂົາເອີ້ນວ່າສາຍເລືອດເຮົານະ ນຳຄືກັນ. ເອົາວິຕາມິນໃສ່ ເຂົາຮຽກອະໄລອະ ເຂົ້າກັບເສັ້ນເລືອດດຳເຮົາອະ ນັ້ນລະ ປະມານນັ້ນເລີຍ. ເພາະສະນັ້ນກະມາຟັງເບິ່ງເນາະວ່າເປັນແບບໃດ. ອັນແລກເນີ້ຍ ເຮົາຕ້ອງຮູ້ກ່ອນ ອັນໜຶ່ງເລີຍຄືຮູ້ວ່າຊະນິດມະເຮັງທີ່ເຕົ້ານົມຂອງເຮົາຄືອັນໃດ. ຂໍ້ທີສອງ ຖ້າມັນລາມໄປປອດ ມັນເປັນຊະນິດດຽວກັບມະເຮັງເຕົ້ານົມທີ່ເຮົາເຄີຍເປັນບໍ່? ອັນນີ້ໝໍຕ້ອງເປັນຄົນວິນິດໄສ ແລ້ວເຮົາຕ້ອງໄປຕວດກ່ອນ. ບາງຄົນຊິຢ້ານ ຢ້ານໝໍຈົ່ມ ຢ້ານໝໍວ່າ ບໍ່ຕ້ອງ. ອັນນີ້ຄືຮ່າງກາຍຂອງເຮົາ ເຮົາບໍ່ຕ້ອງໄປຢ້ານວ່າ ອັນໝໍຊິດ່າ ໝໍຈັ່ງຊີ້ ອັນນີ້ຄືຊີວິດເຮົາ ເຮົາຕ້ອງຮັກສາຜົນປະໂຫຍດ. ສຳລັບໂຄດນີ້ ໂຄດຈະໃຫ້ຄວາມສຳຄັນເລື່ອງການຕວດເລືອດ ການຕວດ ການ CT ສະແກນ ການຮູ້ຊະນິດຂອງໂລກວ່າມັນໄປຕົງຈຸດໃດ. ເໝືອນທີ່ເຂົາບອກວ່າ ຮູ້ເຂົາຮູ້ເຮົາ ລົບ 100 ຄັ້ງ ເຮົາກໍຊະນະ 100 ຄັ້ງ. ອັນນີ້ຄືໂຄດຈະບໍ່ເຄີຍຢ່ອນເລີຍ. ພໍຮູ້ວ່າມະເຮັງມັນຢາກໄປປອດ ໂຄດຈະມາໂຟກັສ ໂອເຄ ໃຫ້ໝໍຕວດວ່າ ໂອເຄ ວ່າມັນໄປເຈາະເບິ່ງວ່າມັນໄປປອດຊະນິດດຽວກັນບໍ່. ພໍໝໍບອກວ່າ ອໍ ມັນຊະນິດດຽວກັນ ບາດທີນີ້ໝໍເຂົາກໍຈະລອງໃຫ້ຢາ HER2 Herceptin ຢາທີ່ກ່ຽວກັບຊະນິດ HER2 positive ອັນນີ້ຄືເຂົາເອີ້ນວ່າຊະນິດ target therapy ກ່ອນ. ແຕ່ວ່າບາດນີ້ຢາພວກຈັ່ງຊີ້ ແຕ່ລະຊະນິດ ເໝືອນຊະນິດມະເຮັງຂອງແຕ່ລະຄົນນີ້ ບາງຄົນກໍເປັນແບບ ER PR HER2 positive ກໍແລ້ວແຕ່. ແຕ່ວ່າສິ່ງສຳຄັນຄືຮູ້ຊະນິດ ຮູ້ຕຳແໜ່ງ ຮູ້ທາງເລືອກ ອັນນີ້ຈະສຳຄັນ. ເພາະວ່າບໍ່ແມ່ນວ່າເປັນມະເຮັງເຕົ້ານົມ ຄົນນີ້ບອກວ່າ ເອີຍ ຂ້ອຍກໍເປັນເຕົ້ານົມຄືກັນ ເຈົ້າກໍເປັນມະເຮັງເຕົ້ານົມຄືກັນແມ່ນບໍ່? ເຮົາຄືກັນ. ບໍ່ແມ່ນ, ແຄ່ການກິນຢູ່, ຕຳແໜ່ງຂອງມະເຮັງ ມັນລາມໄປຈຸດໃດຂອງຮ່າງກາຍ ມັນກໍແຕກຕ່າງກັນແລ້ວ. ເພາະສະນັ້ນ ຕ້ອງຕວດກັບຄຸນໝໍກ່ອນ, ຕວດຄ່າເລືອດ, ຕວດຊະນິດວ່າມັນລາມໄປປອດ ເປັນຊະນິດດຽວກັນບໍ່? ຖ້າຊະນິດດຽວກັນ ຢາທີ່ເຮົາເຄີຍໄດ້ ອັນດັບແລກເຂົາຈະໃຫ້ຢາທີ່ເຮົາເຄີຍໃຫ້ກ່ອນ. ຖ້າເກີດວ່າໃຫ້ແລ້ວເຂັມແລກ, ຖ້າຖາມຄວາມຮູ້ສຶກຂອງໂຄ້ດ, ຖ້າເກີດວ່າໃຫ້ເຂັມແລກ ມັນຈະດີຂຶ້ນແບບ 50% ເລີຍ. ແຕ່ວ່າຖ້າເກີດວ່າເຮົາສັງເກດເບິ່ງວ່າ ຖ້າເຮົາໃຫ້ແລ້ວເນີ້ຍ ມັນບໍ່ດີຂຶ້ນ, ໝໍເຂົາກໍຈະປ່ຽນໃຫ້. ຄຳວ່າໃຫ້ແລ້ວບໍ່ດີຂຶ້ນຄືອີ່ຫຍັງ? ຄ່າຕັບສູງ, ຮີໂມໂກບິນຕົກ, ເມັດເລືອດຂາວຕົກປີດ, ແລ້ວກະຫຼາຍໆອັນ ຄ່າຕວດເລືອດມັນຈະສະວິງ ມັນຈະແບບຂຶ້ນໆລົງໆ ຫຼືວ່າສູງປີດຈັ່ງຊັ້ນນະ. ໂຄ້ດບອກເລີຍວ່າມັນບໍ່ເຫັນຜົນ ສຳລັບໂຄ້ດອາລິດນະ. ໂຄ້ດຈະວິນິດໄສຮ່າງກາຍເຈົ້າຂອງແບບນີ້. ຍິ່ງສຳຄັນຄື ALT AST ຄືຄ່າຕັບ ສຳຄັນມາກໆ. ຫ້າມໃຫ້ຄ່າຕັບສູງເດັດຂາດເວລາຄຸນໃຫ້ຄີໂມ, ເພາະວ່າຄ່າຕັບສູງ ມັນໝາຍເຖິງວ່າຮ່າງກາຍຂອງເຮົາມີສານເຄມີຢູ່ໃນຮ່າງກາຍເຍອະ, ແລ້ວຈະເຮັດໃຫ້ຕັບເຮົາເຮັດງານໜັກ ແລະ ການອັກເສບມັນຈະເພີ່ມທະວີຂຶ້ນ. ເພາະສະນັ້ນ ຖ້າ ALT AST ມັນສູງ ໂຢໄວ້ກ່ອນ. ຄຳວ່າໂຢໝາຍເຖິງວ່າ ຊະລໍກ່ອນ, ບອກໝໍວ່າ ຂໍຟື້ນຟູກ່ອນໄດ້ບໍ່? ຫຼືວ່າເອົາສະໝຸນໄພທີ່ເຮັດໃຫ້ຕັບເຮົາມັນແຂງແຮງ. ສຳລັບໂຄ້ດນະ ຕອນທີ່ໂຄ້ດນອນໂຮງບານ ຫຼືວ່າຕອນທີ່ໂຄ້ດປ່ວຍມາແບບຕັ້ງແຕ່ໄລຍະ 0 ເຖິງໄລຍະ 4 ຖ້າຄ່າຕັບໂຄ້ດສູງປັບ ໂຄ້ດຈະຢຸດທຸກຢ່າງ. ເພາະວ່າໂຄ້ດມີເຄສຄົນປ່ວຍເຍອະມາກເລີຍທີ່ເຄີຍຜ່ານການຈົບຄອດຄີໂມແລ້ວ, ແລ້ວບັດນີ້ພໍໄປຕວດຊ້ຳ ມັນລາມໄປຕັບ ແລ້ວໄປໃຫ້ຄີໂມເຂັມດຽວ ເສຍຊີວິດເລີຍ. ອັນນີ້ໂຄ້ດເຫັນມາຫຼາຍເຄສມາກໆ. ເພາະສະນັ້ນໂຄ້ດຝາກໄວ້ໃຫ້ຄິດ, ຮູ້ຈັກຕວດເບິ່ງຄ່າເລືອດ, ຖ້າເກີດເບິ່ງບໍ່ເປັນ ຖ່າຍຮູບແລ້ວກໍສົ່ງ. ຕອນນີ້ມັນມີ ChatGPT ສົ່ງໃຫ້ ChatGPT ອຸ້ຍ ອ່ານຄ່າເລືອດໃຫ້ฉัນໜ່ອຍ. ChatGPT ຊິອ່ານໃຫ້ເຮົາແບບຢ່າງດີເລີຍຕອນນີ້ນະ. ວິວັດທະນາການ ບໍ່ວ່າອິນເຕີເນັດ ບໍ່ວ່າ ChatGPT AI ໂນ່ນນີ້ນັ້ນ ເຂົ້າມາມີບົດບາດ, ແຕ່ວ່າຖ້າເຮົາສະຫຼາດໃຊ້ ເຮົາກໍມີໄຊ ແລ້ວເຮົາກໍໄປເຊບຄອສ ຫຼືປະຢັດເງິນເຮົາໄປໄດ້ຫຼາຍມາກໆເລີຍ. ອັນນີ້ໂຄ້ດຈະຕ້ອງບອກໄວ້ກ່ອນເນາະ. ແລ້ວກະການທີ່ໂຄ້ດຮູ້ວ່າມະເຮັງຂອງໂຄ້ດມັນລາມໄປປອດ, ໂຄ້ດກໍຈະບໍ່ຕົກໃຈ ແລ້ວໂຄ້ດກໍຈະເຮັດສະເຕັບດຽວກັນ. ເຮັດສະເຕັບດຽວກັນຫຍັງ? ດູແລລະບົບລຳໄສ້ໃຫ້ແຂງແຮງ, ເຕີມສານອາຫານ ວິຕາມິນເຂົ້າໄປໃຫ້ຮ່າງກາຍ, ຕວດຄ່າເລືອດໃຫ້ຮູ້ວ່າເລືອດເຮົາໂອເຄ ປົກກະຕິບໍ່, ໂປຣຕີນເຮົາໂອເຄບໍ່, ເຮົານອນຫຼັບດີບໍ່, ເຮົາຖ່າຍຄ່ອງບໍ່, ຈຸລິນຊີໃນລະບົບລຳໄສ້ເຮົາມີຄົບບໍ່, ອອກກຳລັງກາຍໄດ້ບໍ່, ກິນໄດ້ບໍ່, ນອນໄດ້ບໍ່, ມີຄວາມສຸກໃນສິ່ງທີ່ເຈົ້າຂອງເຮັດບໍ່. ອັນນີ້ຄືເປັນເບສິກທີ່ເຮົາຕ້ອງເຮັດຄວບຄູ່ກັນກັບການທີ່ເຮົາຕ້ອງພົບໝໍ. ພໍພົບໝໍເສັດແລ້ວ, ພໍໝໍໃຫ້ຢາເຮົາມາ ມີອາການເອຟເຟັກ, ເຮົາກໍຕ້ອງກິນສະໝຸນໄພທີ່ໄດ້ມາດຕະຖານ. ໂຄ້ດບໍ່ຕ້ອງມາເຊື່ອໂຄ້ດກໍໄດ້, ຄຸນສຶກສາເອງກໍໄດ້ວ່າສະໝຸນໄພທີ່ມາທີ່ໄປຂອງບໍລິສັດດີບໍ່, ມີເຄື່ອງໝາຍການຄ້າຖືກຕ້ອງບໍ່, ແລ້ວກະງານວິໄຈຮອງຮັບຂະໜາດໃດ, ແລ້ວກະກິນແລ້ວເຫັນຜົນແບບໃດ. ບໍ່ແມ່ນວ່າກິນໄປແຄ່ແບບ 5 ມື້ 10 ມື້ ແລ້ວກໍບອກວ່າບໍ່ເຫັນຜົນ. ການກິນສະໝຸນໄພ ຫຼືວ່າການບຳບັດມະເຮັງ ຂະໜາດວ່າໃຫ້ຄີໂມ ຄຸນຍັງຕ້ອງເຂົ້າຂະບວນການຢ່າງໜ້ອຍກໍບໍ່ຕ່ຳກວ່າ 1 ປີ. ການກິນສະໝຸນໄພກໍຄືກັນ, ຄຸນກໍຕ້ອງກິນ 3 ເດືອນ 6 ເດືອນ 1 ປີ ແລ້ວກໍຢຸດ ແລ້ວກໍມາໄຕ່ລະດັບໃໝ່, ເຮັດແບບນີ້ໄປເລື້ອຍໆ. ເພາະວ່າຂອງໂຄ້ດ 9 ປີທີ່ໂຄ້ດຜ່ານການປ່ວຍມາສີ່ຮອບ, ໂຄ້ດໃຊ້ເທັກນິກນີ້ທຸກຄັ້ງ. ໂຄ້ດຈະບໍ່ໄປລົນລານ, ໂຄ້ດຈະບໍ່ຢ້ານກັບຄຳວ່າກ້ອນມະເຮັງ. ໂຄ້ດບໍ່ໄດ້ໂຟກັສແຄ່ຄຳວ່າ ອຸ້ຍ ມະເຮັງ ฉัນໄປປອດເຫຼີ ເທົ່ານັ້ນເທົ່ານີ້. ໂຄ້ດຈະບໍ່ໄປໃສ່ໃຈຕົງຈຸດນັ້ນ. ໂຄ້ດຈະເຂົ້າຂະບວນການທີ່ເກົ້າຂໍ້ທີ່ຄລິບທີ່ແລ້ວທີ່ໂຄ້ດໄລ່ໄປ. ວ່າມັນມີອີ່ຫຍັງເປັນເບສິກທີ່ເຮົາຄວນທີ່ຈະດູແລສຸຂະພາບຮ່າງກາຍເຈົ້າຂອງ. ອັນນີ້ມັນສຳຄັນ ເພາະມັນມາທີ່ປອດ ໝໍເຂົາກໍຈະມີວິນິດໄສ ແລ້ວກະເຮົາຕ້ອງຟັງ ແລ້ວກະຮ່ວມປະຊຸມ ຮ່ວມການວາງແຜນກັບຄຸນໝໍແຜນປັດຈຸບັນນຳ ແລ້ວກະເອົາສະໝຸນໄພຊະນິດຕ່າງໆເຂົ້າມາແກ້ອາການເອຟເຟັກ ເພາະວ່າການທີ່ຄຸນໃຫ້ຢາແຜນປັດຈຸບັນ ໄຊເອຟເຟັກຄ່ອນຂ້າງທີ່ຈະເຍອະມາກ ແລ້ວມັນກໍສົ່ງຜົນໃຫ້ເມັດເລືອດຂາວຄຸນ ຕ່ອຍເຕ້ຍເລຍດິນ ແລ້ວກະຮີໂມໂກບິນກໍຄືເມັດເລືອດແດງ ອັນນີ້ສອງຂໍ້ນີ້ຄືລ່ຽງບໍ່ໄດ້ເລີຍ ແລ້ວກະໂປຣຕີນເຖິງບໍ່? ອັນນີ້ສຳຄັນ ເພາະວ່າການທີ່ໂຄດບຳບັດມະເຮັງມານະ ໂປຣຕີນໂຄດບໍ່ເຄີຍຕ່ຳກວ່າ 7.5 ຄືມັນເຖິງ 10 ແມ່ນບໍ່? 0 ເຖິງ 10 ໂຄດຈະຢູ່ປະມານ 7.5 8 ປະມານນີ້ ຄືພຽງພໍກັບການທີ່ວ່າເຮົາຈະຕ້ອງໄຟຕິງ ຫຼືວ່າສູ້ກັບມະເຮັງຂອງເຮົາ ສຳຄັນມາກໆເລີຍ. ບາງຄົນຈະໄປໂຟກັສແຕ່ວ່າ ໂອ້ຍ ຊິກິນຫຍັງ? ຈະຕ້ອງໄປກິນນັ້ນກິນນີ້ໃຫ້ໂປຣຕີນ. ສຳລັບໂຄດ ໂຄດກໍຈະ ຊ່ວງເວລາທີ່ເຮົາຕ້ອງກິນວິຕາມິນ ກິນສະໝຸນໄພ ໃນຊ່ວງທີ່ເຮົາປ່ວຍ ເຮົາກໍຕ້ອງກິນ ບໍ່ແມ່ນວ່າຈະຖ້າແຕ່ໝໍຢ່າງດຽວ. ກໍເໝືອນທີ່ເຮົາບອກສະເໝີວ່າ the best ທີ່ສຸດກໍຄືເຮົາຕ້ອງເປັນໝໍເພິ່ງພາຕົວເອງໃຫ້ໄດ້ມາກທີ່ສຸດ. ສຳລັບໂຄດນະ ໝໍໃຫ້ເຮັດ 100 ໂຄດເຮັດ 200 ເພາະວ່າໂຄດຢາກເຊົາ ເພາະວ່າໂຄດບໍ່ຢາກທໍລະມານດົນ. ຖ້າເກີດວ່າເປົ້າໝາຍຂອງໂຄດຄື ສົມມຸດວ່າປອດ ມະເຮັງເຕົ້ານົມ HER2 positive ມັນຢາກລາມໄປປອດ ໂຄດເປົ້າໝາຍຄື 1 ເດືອນ ฉัນຕ້ອງຫາຍ ฉัນຕ້ອງບໍ່ໄອ ฉัນຕ້ອງຄະລຳໃຫ້ໄດ້ ฉัນຕ້ອງເອົາຂອງເສຍອອກຈາກລຳໄສ້ໃຫ້ໄດ້ມາກທີ່ສຸດ ฉัນຕ້ອງກິນໃຫ້ໄດ້ ฉัນຕ້ອງນອນໃຫ້ໄດ້ ฉัນຕ້ອງອອກກຳລັງກາຍໃຫ້ໄດ້ ฉัນຮູ້ແລ້ວວ່າປອດฉัນບໍ່ແຂງແຮງ ฉัນຈະເຮັດຈັ່ງໃດໃຫ້ມີກາຍບໍລິຫານປອດແບບໃດ ຄໍກໍຕ້ອງອຸ່ນຕະຫຼອດ ຫ້າມກິນນ້ຳເຢັນ ນ້ຳກໍຕ້ອງກິນນ້ຳອຸ່ນ ກິນຊາຂຽວ ຊາອີ່ຫຍັງທີ່ມັນເຮັດໃຫ້ ຊາແບບຂີງຕ່າງໆ ອີ່ຫຍັງທີ່ເຮັດໃຫ້ຮ່າງກາຍເຮົາ ຂີງ ຂ່າ ຕະໄຄ ໃບມະກູດ ເອົາມາຕົ້ມ ຫຼືໂຫລະພາ ເອົາມາຕົ້ມແລ້ວກໍກອງເອົານ້ຳ ອັນນັ້ນກໍກິນແທນເປັນຊາໄປເລີຍກໍໄດ້. ອັນນັ້ນຄືສຳຄັນທີ່ແບບສະໝຸນໄພກໍຕ້ອງແບບທຳມະຊາດ ອາຫານກໍດຶງເຂົ້າມາ ກິນອາຫານໃຫ້ມັນເປັນຢາ ກິນສະໝຸນໄພຕື່ມເຂົ້າມາ. ສົມມຸດວ່າການທີ່ຊ່ວງທີ່ຄຸນໃຫ້ຢາກັບໝໍໃຫ້ຄີໂມ ຄຸນມີອາການແບບໃດ ທ້ອງເສຍ ອາຈຽນ ໝໍເຂົາກໍຈະໃຫ້ຢາມາ ຖ້າບໍ່ໃຫ້ມາ ເຮົາກໍຕ້ອງໄປຮ້ານຂາຍຢາ ກໍຕ້ອງໄປຫາຊື້ຢາຕົງນີ້ມາຕຽມໄວ້ ແອຊິດບໍ ຫຼືວ່າລຳໄສ້ມີກົດໄຫຼຍ້ອນນັ້ນນີ້ ເຮົາກໍຕ້ອງມີສະໝຸນໄພຕີຜະຫຼາອີ່ຫຍັງດູແລ. ສົມມຸດວ່າຄ່າຕັບເຮົາສູງ ເຮົາກໍຕ້ອງດຶງສະໝຸນໄພຕີຜະຫຼາ ສະໝຸນໄພທີ່ດູແລລະບົບຕັບຂອງເຮົາ ດຶງເຂົ້າມາ ເພື່ອທີ່ຈະໃຫ້ຊ່ວງການຕວດຄ່າເລືອດຂອງເຮົາມັນດີຂຶ້ນ ເພື່ອທີ່ຈະເຮົາຈະໄດ້ໄປໃຫ້ຄີໂມເຂັມຕໍ່ໄປ ຫຼືໄປຂ້າມະເຮັງໃນສະເຕັບຕໍ່ໄປ. ສຳລັບໂຄດນີ້ ເອົາຕົງໆ ຕາມປະສົບການນີ້ ໂຄດຈະ ພໍໂຄດ ມັນຢາກມາປອດປະມານແຄ່ 10 ມິນ ໂຄດກໍເບິ່ງແລ້ວ ວິເຄາະເບິ່ງຮ່າງກາຍເຈົ້າຂອງແລ້ວ ເບິ່ງຄ່າເລືອດ ເບິ່ງອີ່ຫຍັງເຈົ້າຂອງແລ້ວ ໂຄດຮູ້ເລີຍວ່າ ອໍ ฉัນເອົາຢູ່. ແຕ່ໂຄດກໍບໍ່ໄດ້ວ່າຄິດວ່າເຈົ້າຂອງເກັ່ງກວ່າໝໍ ໂຄດກໍຕ້ອງວິນິດໄສຄູ່ກັບໝໍ. ໝໍອາເມລິການີ້ ໂຄດຈະຂໍແຊປະສົບການຂອງໂຄດອາລິດທີ່ດູແລບຳບັດມະເຮັງຈາກອາເມລິກາເນາະ ເພາະວ່າໂຄດບໍ່ໄດ້ຮັກສາຢູ່ປະເທດໄທເລີຍ ແຕ່ວ່າໂຄດໃຊ້ສະໝຸນໄພຂອງຄຸນໝໍແກ້ມຫອມ ເພາະວ່າຂອງຄຸນໝໍແກ້ມຫອມຂາຍທົ່ວໂລກ ມີອາເມລິກາກໍມີ ປະເທດໄທກໍມີ ລາວກໍມີ ຈັ່ງຊີ້ ກໍຄືເອົາຕົງໆ ຄືແບບ ຄືໂຄດໃຊ້ມາຍ່າງເຂົ້າປີທີ 9 ແລ້ວອະ ໂຄດກໍຍັງຢືນຢັນວ່າເປັນແຟນພັນແທ້ຂອງຄຸນໝໍແກ້ມຫອມ ເພາະວ່າມັນຕອບໂຈດໂຄດໄດ້ອີ່ຫຼີ. ເພາະວ່າໂຄດຈະບໍ່ໄປແລ່ນຫາສະໝຸນໄພອີ່ຫຍັງເລີຍ The best ທີ່ໂຄດກິນມາຫຼາຍແບຣນຫຼາຍຫຍັງ ຄືຂອງຄຸນໝໍແກ້ມຫອມນີ້ the best ແລ້ວອີ່ຫຼີ. ອັນນີ້ໂຄດບໍ່ໄດ້ວ່າ ໂອ້ຍ ມາຢູ່ຕົງຈຸດນີ້ແລ້ວ ມາເຊຍຂອງຄຸນໝໍ ບໍ່ແມ່ນ. ໂຄດກິນມາ 9 ປີ ໂຄດກໍຍັງສຸຂະພາບແຂງແຮງ ໂຄດກໍຍັງເອົາມະເຮັງຂອງໂຄດ ພາຍໃນ 1 ເດືອນ ໂຄດກໍພິຊິດມະເຮັງໄດ້ ໂລກຂອງໂຄດສະຫງົບໄດ້ ໂຄດສາມາດກັບມາໃຊ້ຊີວິດປົກກະຕິຂອງ ສີ່ລອບແລ້ວ ໃນຮອບ 9 ປີ ສີ່ຄັ້ງນະ. ຄິດເບິ່ງເອົາໂລດວ່າໂຄດຜ່ານແບບສະບັກສະບອມຂະໜາດໃດ ລອດລົ້ມລອດຕາຍມາຈັ່ງຊີ້. ເບິ່ງເຄສຂອງໂຄດເປັນຕົວຢ່າງກໍໄດ້ ອາດຈະບໍ່ຕ້ອງເຊື່ອໂຄດ 100% ກໍໄດ້ ແຕ່ວ່າການບຳບັດມະເຮັງທີ່ດີທີ່ສຸດ ຂໍຢ້ຳອີກຄັ້ງໜຶ່ງ ຄື ການບຳບັດມະເຮັງແບບປະສົມປະສານ, ໃຊ້ທັງສະໝຸນໄພ, ໃຊ້ທັງຢາຄຸນໝໍ, ເບິ່ງຄ່າເລືອດ, ອອກກຳລັງກາຍ, ເລື່ອງອາຫານ, ຕ້ອງຄະລຳໃຫ້ເປັນ, ຕ້ອງຮູ້ວ່າມະເຮັງມັນມັກອີ່ຫຍັງກໍບໍ່ຕ້ອງໄປກິນ, ແລະ ມະເຮັງມັນກຽດອີ່ຫຍັງກໍໄປກິນ, ມະເຮັງມັນກຽດຜັກສີຂຽວ, ຜັກເໝັນໆ ຫືນໆ ເຮົາກໍໄປກິນ. ກິນກໍຢ່າໄປກິນຈົນສຸດໂຕ່ງ, ກິນຈົນທ້ອງເຈົ້າຂອງແບບເປັນແອຊິດຈັ່ງຊີ້ ເປັນມີກົດ ມັນກໍບໍ່ແມ່ນ. ເພາະວ່າກິນນ້ຳຜັກ ຕ້ອງກິນໃຫ້ມັນມີສາລະ ມີປະໂຫຍດ, ອາຫານຕ້ອງກິນໃຫ້ມັນມີປະໂຫຍດ, ສາລະຕ້ອງມີຄົບທຸກຢ່າງ. ສຳລັບໂຄດນີ້ເດີ ເວລາໂຄດເປັນປອດນີ້ ໂຄດຈະໃຊ້ໂຕນີ້ ຄືເຂົາເອີ້ນວ່ານ້ຳມັນຫຼວງພະບາງ. ອັນນີ້ຄືມັນເປັນ CBD oil ແບບເຂັ້ມຂຸ້ນມາກ ເພາະວ່າຕອນຢູ່ອາເມລິກາ ໂຄດເຄີຍໃຫ້ຢາ target therapy ເຂັມໜຶ່ງ ໂຄດແພ້ໜັກມາກ, ໂຄດທັງອາຈຽນ, ໂຄດທ້ອງເສຍໜັກ ແລ້ວກະໂຄດກິນບໍ່ໄດ້ເລີຍເປັນເດືອນ, ນອນບໍ່ໄດ້ເລີຍ, ປວດ. ແຕ່ໄອມີບໍ່? ໄອມີນິດດຽວ. ແຕ່ວ່າໂຄດເນີ້ຍ ເອົາຕົງໆ ເວລາມະເຮັງມັນຊິລາມໄປສ່ວນໃດຂອງຮ່າງກາຍ, ໂຄດຊິບໍ່ປ່ອຍໃຫ້ຮ່າງກາຍເຈົ້າຂອງນີ້ມັນເປັນຫຼາຍ ຫຼືວ່າບໍ່ລໍໃຫ້ແບບ ບໍ່ລໍຄອຍໃຫ້ມັນເປັນຈົນເຈົ້າຂອງຊິຕາຍ. ບໍ່, ໂຄດຊິຟ້າວລຸກຂຶ້ນມາ ຊ່ວງທີ່ຮ່າງກາຍເຈົ້າຂອງແຂງແຮງ ຕ້ອງຟ້າວລຸກຂຶ້ນມາຊ່ອຍເຫຼືອເຈົ້າຂອງໃຫ້ໄດ້ມາກທີ່ສຸດ ຄວບຄູ່ກັບການພົບໝໍ ຕວດຄ່າເລືອດ. ອັນນີ້ໂຄດກໍຈະໃຊ້ຕົວນີ້. ອັນນີ້ບໍ່ໄດ້ມີອາການມຶນເມົາຫຼືອີ່ຫຍັງນະ CBD oil ອັນນີ້ຕ້ອງເຂັ້ມຂຸ້ນຈິງໆ. ຖ້າຈະໃຊ້ດູແລປອດຕ້ອງເຂັ້ມຂຸ້ນ. ອັນນີ້ຄືຄຸນໝໍເພິ່ນອອກມາໃໝ່ ຊື່ວ່າຫຼວງພະບາງ. ໂຄດກິນຕັ້ງແຕ່ໂຄດຢູ່ອາເມລິກາ. ອັນນີ້ໜ້າຈະເປັນຂວດທີສອງ. ໂຄດຢົດກິນສາມເວລາກໍຄືປະມານເນີ້ຍ ເຄິ່ງດຣອບຕົງນີ້ ໂຄດກໍຊິຢົດໃສ່ໃຕ້ລີ້ນໄປເລີຍ ແລ້ວກະ 5 ນາທີຫ້າມກິນນ້ຳ ແລ້ວກະຫຼັງຢົດໃສ່ໃຕ້ລີ້ນ 5 ນາທີຫ້າມດື່ມນ້ຳ ກ່ອນກັບຫຼັງ. ອັນນີ້ຄືໂຄດເຮັດມາ ກິນຂວດທີສອງ ຄືເຫັນຜົນຕັ້ງແຕ່ຄັ້ງແລກແລ້ວ. ອັນນີ້ຄືປະສົບການຂອງໂຄດນະ ບໍ່ຕ້ອງເຊື່ອໂຄດກໍໄດ້ ແຕ່ວ່າພໍມັນຢາກຈະໄປປອດ ໂຄດກິນອັນນີ້ຂວດດຽວ ໂຄດສາມາດກັບມາໃຊ້ຊີວິດປົກກະຕິໄດ້. ອັນນີ້ຄືແຊແບ່ງປັນປະສົບການຂອງໂຄດໂດຍຕົງ. ບໍ່ຕ້ອງເຊື່ອໂຄດກໍໄດ້ຄ່ະ ແຕ່ວ່າສຶກສາເບິ່ງດີໆກ່ອນກໍໄດ້ ເພາະວ່າໂຄດບໍ່ໄດ້ມາບອກວ່າ ອຸ້ຍ ໂຄດຢາກຂາຍ ແຕ່ວ່າໂຄດໃຊ້ດ້ວຍປະສົບການຂອງໂຄດເອງ ແລ້ວກໍເຫັນຜົນດ້ວຍຕົວຂອງໂຄດເອງຈິງໆ ແລ້ວກໍຢາກມາແຊ ຢາກມາແບ່ງປັນ ເພາະວ່າການປ່ວຍເປັນມະເຮັງນີ້ ມັນຈະອາໄສແຄ່ຢ່າງດຽວ ມັນບໍ່ໄດ້ ມັນຕ້ອງລຸມສະກຳ ລຸມສະກຳມະເຮັງ. ການບຳບັດທຸກຢ່າງ ມັນກໍຕ້ອງຄວບຄູ່ກັບດູແລເຈົ້າຂອງໄປພ້ອມ, ພົບໝໍພ້ອມ, ກິນສະໝຸນໄພພ້ອມ, ມັນເຖິງຈະໄວ. ເພາະວ່າຂອງໂຄດເປົ້າໝາຍ 1 ເດືອນ ລຽບຮ້ອຍ ກໍຄືໂລກສະຫງົບ. ພໍໄປ CT ສະແກນກໍບໍ່ມີ, ປົກກະຕິມັນຢາກຊິມີກ້ອນຢູ່ນິດໜຶ່ງຈັ່ງຊີ້ ມັນກໍບໍ່ມີ. ເພາະສະນັ້ນກໍຄືລອງເປັນອີກໜຶ່ງທາງເລືອກໜຶ່ງ ມັນບໍ່ໄດ້ເສຍຫາຍ ແລ້ວກໍສາມາດກິນຄູ່ກັບການທີ່ເຮົາໃຫ້ຄີໂມ ຫຼື target therapy ໄດ້ເລີຍ. ອັນນີ້ໂຄດກິນເອງ ແລ້ວກໍມີປະສົບການດ້ວຍຕົວເອງເນາະ. ສິ່ງພື້ນຖານເກົ້າຂໍ້ໂຄດຢາກຢ້ຳກໍຄື ໜຶ່ງ ອາຫານ ແລະ ສານອາຫານຕ້ອງພຽງພໍ, ຢ່າຂາດສານອາຫານ. ສອງ ໂປຣຕີນຕ້ອງເຖິງ, ໂປຣຕີນເວລາຕວດ ຖ້າເກີດວ່າບໍ່ເຖິງກໍຕ້ອງກິນໂປຣຕີນທີ່ເໝືອນມີງານວິໄຈຮອງຮັບເປັນ Beyond Organic ກໍຄືເວົ້າງ່າຍໆວ່າມາກກວ່າອອກແກນິກ, ຕ້ອງກິນໃຫ້ເຖິງໂປຣຕີນ. ກິນແລ້ວກໍຕ້ອງຕວດດ້ວຍ, ຕວດຄ່າເລືອດ, ຕວດສານອາຫານວ່າໂປຣຕີນເຮົາພຽງພໍບໍ່. ສາມ ຕ້ອງນອນໃຫ້ມັນຄົບ. ໂຄດຈະເນັ້ນເລື່ອງການນອນທຸກມື້ນີ້ ຄືເວົ້າງ່າຍໆວ່າ 3 ທຸ່ມເຄິ່ງນີ້ກໍຄືຂຶ້ນຕຽງນອນແລ້ວ, ສະມາທິໂນ່ນນີ້ນັ້ນ ຂຶ້ນຕຽງນອນ, ຕ້ອງນອນ 4 ທຸ່ມເຖິງ 6 ໂມງເຊົ້າ ກໍຄື 8 ຊົ່ວໂມງ ຕ້ອງນອນໃຫ້ພໍ. ສີ່ ເຄື່ອນໄຫວຕາມຄວາມເໝາະສົມ ກໍຄືເຄື່ອນໄຫວຮ່າງກາຍຊຸມື້, ຕ້ອງລຸກ move on ຄືເຄື່ອນໄຫວຮ່າງກາຍເຈົ້າຂອງໃຫ້ໄດ້. ຢ່າບອກວ່າ ອຸ້ຍ ฉัນນອນຕິດຕຽງ. ຖ້າເຮົານອນຕິດຕຽງ ເຮົາກໍຕ້ອງກະເທີບຂາ ຍົກແຂນ ຍົກຂາ, ເຮົາຕ້ອງແອັກທີບເຈົ້າຂອງໃຫ້ໄດ້. ຫ້າ ຕ້ອງຈັດການຄວາມຄຽດເຈົ້າຂອງ, ຢ່າຢູ່ກັບບົນຄວາມຄຽດ, ຢ່າຢູ່ບົນຄວາມຢ້ານ, ຄວາມຢ້ານມະເຮັງຈັ່ງຊີ້, ໂຄດບໍ່ຢາກໃຫ້ຢູ່. ຫາຄວາມຮູ້ໃຫ້ເຈົ້າຂອງຫຼາຍໆ ແລ້ວຄຸນຈະໄດ້ບໍ່ຕ້ອງມາຢ້ານ ບໍ່ຕ້ອງມາກົວມະເຮັງເນາະ. ຫົກ ຫາຍໃຈ, ສິ່ງທີ່ໂຄ້ດເຮັດກໍຄື ສູດຫາຍໃຈເຂົ້າ ທ້ອງປ່ອງ ນັບສີ່ ແລ້ວກໍກັ້ນໄວ້ເຈັດ ແລ້ວກໍປ່ອຍອອກທາງປາກແປດ ເຂົາເອີ້ນວ່າ 4-7-8. ອັນນີ້ການທີ່ເຮົາປ່ວຍເປັນມະເຮັງຢາກລາມໄປປອດ ເລື່ອງການຫາຍໃຈສຳຄັນມາກ. ເຕີມ ຄືໄປຢູ່ກັບຕົ້ນໄມ້ ຢູ່ກັບທຳມະຊາດ ແລ້ວກະໄປຂຶ້ນເຂົາໄປທະເລກໍໄດ້ ຫາຍໃຈໃຫ້ມັນເລິກໆ 4-7-8 ນີ້ຄືຖືວ່າ the best ແລ້ວໃນສິ່ງທີ່ເນາະ. ແລ້ວກະຫົກ ຫາຍໃຈ ໂຄ້ດບອກແລ້ວ. ເຈັດ ສະມາທິ, ສະມາທິຢ່າງໜ້ອຍກໍເຊົ້າ 10 ນາທີ ແລງ 10 ນາທີກໍໄດ້ ຄື delete ຂະຫຍະຕ່າງໆໃນສະໝອງຂອງເຮົາ delete ອອກໃຫ້ເບິດ. ແປດ ຄອບຄົວກໍສຳຄັນ ຍາດພີ່ນ້ອງ ການໃຫ້ກຳລັງໃຈ ການທີ່ມີຫຼາຍໆຢ່າງຊັບພອດຈິດໃຈເຮົາ. ຂອງໂຄ້ດນີ້ຢູ່ອາເມລິກາ ຍາດພີ່ນ້ອງກໍແທບບໍ່ມີ, ມີລູກ ມີແຟນ ແລ້ວກໍມີໝາ. ໂຄ້ດໃຊ້ໝາໃນການຊັບພອດຈິດໃຈ ແລ້ວໂຄ້ດກໍໄປໂອບກອດຕົ້ນໄມ້ ໄປກາວດິ້ງ ໄປຢູ່ກັບທຳມະຊາດ. ອັນນີ້ຄືສິ່ງທີ່ໂຄ້ດເຮັດຢູ່ອາເມລິກາ. ພໍໂຄ້ດມາຢູ່ທີ່ປະເທດໄທ ໂຄ້ດກະຢູ່ກັບທຳມະຊາດ ຢູ່ກັບຕົ້ນໄມ້. ອັນນີ້ຄືສິ່ງທີ່ໂຄ້ດເຮັດປະຈຳເນາະ. ແລ້ວກະຂໍ້ເກົ້າ ສ້າງສຽງຫົວເລາະໃຫ້ເຈົ້າຂອງມີຄວາມສຸກໃຫ້ໄດ້ມາກທີ່ສຸດ. ຢ່າໄປຢູ່ບົນຄວາມຄຽດ, ຢ່າໄປຄິດວ່າມະເຮັງມື້ໃດຂ້ອຍຊິກັບມາ. ບາງຄົນໂລກສະຫງົບແລ້ວ ຍັງຊິໄປຖາມຫາວ່າ ຍາມໃດມະເຮັງຂ້ອຍຊິກັບມາ. ບໍ່ຕ້ອງ, ຢູ່ກັບຮ່າງກາຍເຈົ້າຂອງໃຫ້ມີຄວາມສຸກ ແລ້ວກະຕວດເລືອດທຸກໆ 6 ເດືອນ, ທຸກໆ 3 ເດືອນ, 6 ເດືອນ ແລ້ວແຕ່ໝໍຂອງຄຸນຈະນັດ. ເພາະສະນັ້ນ ໂຄ້ດຢາກຝາກໄວ້ໃຫ້ຄິດເນາະ. ບອກເລີຍວ່າ ການທີ່ຈະຊື້ກໍຄື ຊື້ສະໝຸນໄພອີ່ຫຍັງນີ້ ຄືຜະລິດຕະພັນນັ້ນຢູ່ເປັນແບບໃດ, ປະລິມານເທົ່າໃດ, ມີຂໍ້ມູນໃນດ້ານຄວາມປອດໄພບໍ່, ມີໂອກາດມີ side effect ມີປະຕິກິລິຍາອີ່ຫຍັງກັບຮ່າງກາຍເຈົ້າຂອງ, ກິນເບິ່ງ 1 ເດືອນ 3 ເດືອນ 6 ເດືອນ, ຢ່າກິນແຄ່ 5 ມື້ 10 ມື້ ບໍ່ເຫັນຜົນເນາະ. ໂຄ້ດກໍຝາກນ້ຳມັນຫຼວງພະບາງໄວ້ນະ ເພາະວ່າໂຄ້ດກິນຕົວເນີ້ຍ ມັນຈະຊ່ອຍໃຫ້ເລື່ອງປອດເຮົາແຂງແຮງໄດ້ໄວມາກໆເລີຍເນາະ. ມີງານວິໄຈ ມີງານອີ່ຫຍັງຮອງຮັບ ແລ້ວກໍເປັນສະໝຸນໄພທີ່ຖືກຕ້ອງເນາະ. ເພາະສະນັ້ນກະ ອັນນີ້ຄືນ້ຳມັນຫຼວງພະບາງ ນີ້ໂຄ້ດກິນມາຂວດທີສອງ ພາຍໃນເດືອນດຽວໂຄ້ດກະດີຂຶ້ນເນາະ. ບອກເລີຍວ່າສຳຄັນທີ່ສຸດແລ້ວ. ທ້າຍທີ່ສຸດແລ້ວເນາະ ໂຄ້ດກໍຢາກຈະຝາກໃຫ້ຄິດສະກິດໃຈ ການເປັນມະເຮັງ ບໍ່ຢາກໃຫ້ຢູ່ບົນຄວາມຢ້ານ ຄວາມຄຽດ. ການເປັນມະເຮັງຄວນທີ່ຈະຢູ່ບົນຄວາມສຸກ ແລະກະມີຄວາມຮູ້ທີ່ຖືກຕ້ອງ ແລະກະເຮັດ ມີວິໄນ ເຮັດຕໍ່ເນື່ອງ. ຢ່າບອກວ່າເຮັດແຄ່ເຈົ້າຂອງຢາກຈະເຊົາຈາກມະເຮັງ, ບໍ່ຕ້ອງ. ຄຸນຕ້ອງປ່ຽນໄລຟ໌ສະໄຕລ໌ ປ່ຽນນິໄສ ປ່ຽນເຈົ້າຂອງ ໃຫ້ມັນເປັນນິໄສເຈົ້າຂອງໄປຕະຫຼອດຊີວິດເລີຍ. ອັນນີ້ຄືສິ່ງທີ່ໂຄ້ດເຮັດໄດ້ຄືກັນ. ແລ້ວກະຢ່າເຊື່ອວ່າຜູ້ນັ້ນຜູ້ນີ້ບອກເຮົາ, ຟັງສຽງຮ່າງກາຍຂອງເຈົ້າຂອງໃຫ້ໄດ້ມາກທີ່ສຸດ. ມື້ນີ້ໂຄ້ດອາລິດກໍຝາກໄວ້ແຄ່ນີ້ເນາະ, ສ່ຳນີ້ ແລ້ວກະຫວັງວ່າມື້ອື່ນໂຄ້ດອາລິດຈະມາແຊແບ່ງປັນປະສົບການດ້ານໃດ ກໍຝາກກົດໄລ ກົດຕິດຕາມໄວ້ເນາະ. ສຳບາຍດີ, ສະຫວັດດີຄ່ະ.